ንዳለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና ምን እሊ እንዴ አትሌና ናይ እለ ሰዓት አክባር እግል ንቀድም እግልኩም ቱ። ከእሰልፍ አርእስ አክባር። ሓክም አቅሊም ግብለት በሐር ቀያሕ ምስል ወካይል ሸዐብ ግብለት ደንከል ሀድጋ። ሐረስቶት እብ ሰብ መቅደረት ወጂብ ብሑስ ለገብአ ዲቡ አዝርአት እግል ልትናፍዖ መትፋቀድ ትቀደመ። ርኢሰት መሕበር ወጠን አዋልድ አንሳት ኤረትርያ እግል ስካን ገሉጅ ወእም ሐጀር ወቶኮምብያ ሰሚናር ወዴት። አሜሪካ መሳልሓ እግል ተአድምን መሻክል ተአሳውር ክምሰል ህሌት አትዐገቦት ቀደመ ዲባ። ጀምሁርየት ቻይና ወሩስያ ናይ ዐስከርየት ወአምን ዕላቀተን ክም ለአተርዳ ሸርሐያ። ሕኩመት አሜሪካ እብ ሰበብ መኔዕ ቻይና ከሳር ጃርየት እት ለህሌት ፈርያት ስናዐት ዓሰ ጃፓን ክም ትዛቤ ሐበረት። አርእስ አክባር ታብዐክም ወዘሄ ዲብ ተፋሲል አክባር እግል ንትዐዴ ቱ። ሓክም አቅሊም ግብለት በሐር ቀያሕ ምስል ወካይል ሸዐብ ግብለት ደንከል ዲብ መትነፈዕ መትመዳድ ከደማት እጅትማዕየት ሀድጋ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ምስል ወካይል ሸዐብ ግብለት ደንከል ዲብ መትነፈዕ መትመዳድ ከደማት እጅትማዕየት ዲበ ወደዩ ህድግ፣ ዲብ ዮም 28 ወ29 ኦክቶበር ዲብ አቦህ ወአላሌ ዲበ ገብአ እጅትማዓት ሰፊር መሐመድ ስዒድ መንታይ፣ አሳስያይ ከደማት እጅትማዕየት እንዴ ዳለ መናበረት ሸዐብ እግል አስነዮት ምን አውለውየት በርናምጅ ዐማር ክምቱ እንዴ አሸራ፣ እግላ ዳለ መአሰሳት ሸዐብ እብ ዋጅብ እግል ልትነፈዕ እቡ ወመሐገዙ እግል ለአትምም እግሉ አትፋቀዳ። ዲብ ተዕሊም ለገብእ እስትስማር አሳስ ኩሉ ተጠውር ወዐማር ሰበት ገብአቱ ለቤለ ሰፊር መሐመድ ስዒድ መንታይ፣ ዋልዴን ዕምሩ ስነት ድራሰት ለአባጽሐ ጅና እስክ ዐግሎ ተዕሊም እግል ልንድኦ ወለአትናይቶ ትፋና። ዲብ ሐልፈ ስኒን ለአሰርገለ በርናምጃት ፍገሪት እግል ትትረከብ ምኑ ለቀድረት ሸዐብ እብ ተማሙ ሰበት ሻረከ እቱ ክምሰልቱ እንዴ ሸርሐ ህዬ፣ ዲብ እሊ ወክድ እሊ እንቡት ለሀላ ክምኩም በርናምጅ ዐማር ግንራሪብ ዲብ አስነዮት መናበረት ሸዐብ ዶር ዐቢ ሰበት ቡ፣ ሸዐብ መሻረከቱ እግል ለአደቅብ ላካ። ሰፊር መሐመድ ስዒድ መንታይ ዲብ ደንጎባ ሸዐብ ማልካይ ናይለ ዲብ ድዋራቱ ለአሻቀ መአሰሳት ከደማት እጅትማዕየት ሰበት ገብአ፣ አተላላይ ለበ ክድመት እግል ለአድምን ለለአስትህል መርዒት እግል ሊዴ እግሉ ክምሰል ወጅብ አትፋቀዳ። መስኡሊን አፍርዐት ውዛራት ተዕሊም፣ ዓፍየት ወርዝቅ በሐር እብ ጀሀት ጀሀቶም እግል መትነፈዕ እብ መጃል መጃሉ ተውዴሕ ሀበው። መሻርከት እብ ጀሀቶም፣ ዲብ መሻሬዕ ወጀዶት ማይ ለአሳድፍ ከራብ ሸፋግ አትሳናይ እግል ልግበእ ዲቡ፣ ዲብ ልትሐሰቦ ምኖም ለልጠለብ እግል ለአትምሞ ዱልያም ክምቶም አከደው። እብ ሰብ መቅደረት ዋጅብ ብሑስ ወጀርቤ ለገብአ ዲቡ ለትወዘዐ አዝርአት ወጂብ እንዴ ትነፍዐው እተዮም እግል ለዓቡ ክምሰል ወጅቦም ዲብ ሐረስቶት መትፋቀዲ ቀደመ። ተፋሲሉ ሓምድ አቡበከር እግል ልቀድሙ እግልናቱ። እት ባርንቶ እብ ሰብ መቅደረት ዋጅብ ብሑስ ወጀርቤ እንዴ ገብአ ለትወዘዐ ዘሪእ ወጂብ እንዴ ትነፈዐው እተዮም እግል ለዓቡ መትፋቀዲ ቀደመ። ሙናሰበት አምዕል ሐረስቶት 28 ኦክቶበር ዲብ ባርንቶ እተ ገብአ በርናምጅ፣ መስኡል መክተብ ሐርስ ናይለ ሙዲርየት አሰይድ ሙሴ ባህተ፣ ሀደፍለ ዲብ መሰል ሰኔት ሐረስታይ ለገብአ ጀርቤ ወብሑስ ናይ ገንሐ በርናምጅ፣ አግደ ሐረስቶት እብ ሰብ መቅደረት ሐርስ ለተአከደ ዘሪእ ወጂብ እቡ እንዴ ትነፈዐው እተዮም እግል ለዓቡ አርድየት አጥፈሖት ክምቱ ሸርሐ። አሰይድ ሙሴ እንዴ አትለ፣ እብ አሳስ ለገብአ ጀርቤ ዐይነ ዐተር ነኣይሽ ምስል ሰዓሬ ለልትበህል ዘሪእ ማሼለ ወጂብ ዶል ልትዘረእ፣ ፍገሪት ሰኔት ሰበት ትትረከብ ምኑ ሐረስቶት እተ መጽእ ወክድ ክእነ ለመስል አግቡይ እቡ እግል ልሽቀው ክምቱ ሐበረ። ወራታት ሕፍዘት ማይ ወትርበት እተ ክምሰሌሁመ ባደሎት አዝረአት ምን አግደ አብሳር እተይ ብርኩት ክምቱ ለሐበረ መስኡል ውሕደት ዐማር ዘሪእ አሰይድ ነጋሲ ሀብተሚካኤል እብ ጀህቱ፣ ውዛረት ሐርስ ምን ወክድ ዲብ ወክድ ብሑስ እት ወዴ፣ ዲብ ሐረስቶት ለወዘዐቱ ዘሪእ ወጂብ ወጀሐር ወሕማም ለልክል ወለሔሰ ትቅደ ለቡ ዲብ ገብእ ዲብ በርከት እተይ ሐረስቶት ወረሸዶት ትርበት ዶር ዐቢ ክም ቡ ወደሐ። ዲበ ወከይል ሐረስቶት ወሰብ መቅደረት ሐርስ ለሐድረወ ሙናሰበት፣ ሰብ መቅደረት ሐርስ ዲብ አብዝሖት ዘሪእ ወጂብ ቅርጡጥ ለገብአ አብሳር ተውዴሕ ሐቆ ለሀበው፣ ሐረስቶት ሕኔት ሰነት ከአርድ በድሎ ዲብ ባደሎት ዘሪእ እግል ልሽቀው ወሽፍር ጠቢዐት እግል ልትነፍዖ መክረው። ናይ ዶሉ ሙዲር ሙዲርየት ባርንቶ አሰይድ የማነ መሓሪ፣ ሐረስቶት ለከስበው ተጃርብ እብ አግቡይ ዕልሚ ወጎማ ሰብ መቅደረት ሐርስ እንዴ ተላ፣ ሐቆ ሸቀ እቡ፣ እተይ ሐርስ እብ ነውዕየት ወብዝሔ እግል ልሰደ ክም ቀድር እንዴ ሐበረ፣ ኩሎም ሐረስቶት ብሑስ ለገብአቱ ዘሪእ ወጂብ እቡ እግል ልትነፍዖ ወዲብ አርዶም ቅርጡጥ እግል ልዝርኦ አትፋቀደ። ዐቦት ወመሻረከት አንሳት ዲብ ድዋረን ዲበ ገብእ በርናምጃት ዐማር እግል ትዕቤ፣ ዲበ እበ ተአደምዕ ገበይ እግል ልሻርካ ወመትነፈዕቱ እግል ልግበእ ለለዐንቅፍ ዐዋዲ ዴረት እግል ልሸነክ ዶር ምጅተማዕ ወጅሀት ሕኩመት እግል ልዕቤ ርኢሰት መሕበር ወጠን አዋልድ አንሳት ኤረትርያ አሰይደ ተክአ ተስፈሚካኤል ምስል ስካን ገሉጅ፣ እም ሐጀር ወቶኮምብያ ዲበ ወዴቱ ሰሚናር ላኬት። እተ ምን ዮም 20 እስክ 25 ኦክቶበር ለገብአ ሰሚናራት አሰይደ ተክአ፣ ፈድል ግድለ አዋልድ አንሳት ዐገል ሕኩመት ራቴዕ ለባዝሐ ዐዋዲ ዴረት ሽኑክ ምንመ ለሀሌ፣ ዶር ወመሻረከት አንሳይት ለለዐንቅፍ ዛሂራት ሰበት ሀላ፣ እብ ፈዛዐት እግል ልትጋባህ ክምሰል ወጅብ አፍሀመት። አሰይደ ተክአ ዲብ ደንጎባ ዲብ ለባዝሕ ድዋራት ልሰርገል ለሀለ በርናምጃት ዐማር አዋልድ አንሳት ለለአሻርክ ሰበት ቱ፣ መሻረከተን ወቅል ክምሰል ህሌት እንዴ ሐበረት፣ ክማ ዲበ ሰርገለ በራምጅ ለቀድማሁ ዶር ምኑ እግል ልትነፈዕ አርድየት እግል ትጥፋሕ ምጅተማዕ ወጀሃት ሕኩመት አውለውየት እንዴ ሀበው እግል ልሽቀው እበ አትፋቀደት። ሙሽተርከት እብ ጀህቶም ክእነ ለመስል ሰሚናራት እግል ልተላሌ፣ አንሳት ለለአዳቅብ በርናምጃት እግል ልሰርገል ወዲብ ሻባት አትፋዝዖት እግል ልግባእ ሊካ ቀደመው። ዲብ አቅሊም ቅብለት በሐር ቀያሕ አግቡይ እዳረት፣ እዳረት አቅሊም ቅብለት በሐር ቀያሕ እብ አሳስለ ኤተኖቱ ናይ ሐምስ ሰነት ስታት ስትራተጂ ከደማት እግል ልስኔ እበ ትወድዩ ለህሌት ጅህድ፣ ዲብ መካትብ እዳራት ምዴርያት ናቅፋ፣ አዶብሐ ወቅሮራ እግል ለአሸቁ 85 ሸቃለ ዲብ ሽቅሎም ለአሰድዮም ተእሂል ነዘመት። ለምን ዮም 19 እስክ 28 ኦክቶበር ለተሀየበ ተእሂል፣ አከዶት ሳፊ ወሻፍግ እዳረት፣ አህምየት አግቡይ አዳለዮት ስታት ዶር ፍገሪት ለቡ ህድግ ዲብ አካን ሽቅል፣ እዳረት ዐፍሽ፣ እዳረት ማል፣ እዳረት መትነፋዕ ወቅት ወጠወሮት ኖስ ዲበ ልብል ጋራት ለረከዘ ዐላ። ለደርሰው ዲበ ሀበው ረአይ ለከስበው አምር እምበል ዲብ አስነዮት እግል ሸዐብ ለለህዩቡ ከደማት ዲብ መናበረቶም ክም ሰድዮም እንዴ ሐበረው፣ ዲበ መጽእ ወክድ እበ ፋይሐት ገበይ እግል ልትሀየብ ፋነው። እተ መናሰበት ኩለን ምዴርያት ሸቃላህን ናይ ጠውሮት በርናምጅ እንዴ አፍገረያ እግል ትሉሉይ እግል ልክደማ ሸቃለ ህዬ ርሖም እግል ልጠውሮ እግል ልጅሀዶ ፊናት ቀደመት። ሙደራእ ምዴርያት ናቅፋ አዶብሐ ወቅሮራ እብ ጀሀቶም ለደርሰው ለከስበው አምር እብ ሽቅሎም እብ ዋጅብ እግል ልትነፍዖ እቡ ወእብ ስታት እግል ሊጊሶ ትፋነው። ዮም ዓመት ምን ወሬሕ ማርስ እንዴ አንበታ እበ ትነዘመ ተእሂል፣ እስክ እላ ዲብ 10 ምዴርየት መክተብ ምግባይ እዳረት አቅሊም ሐድ 300 ሸቃላይ ክምሰል ደርሰው ወሳይቅ ውሕደት ጠወሮት መቅደረት አዳም ለአፍህም። እት ምዴርየት መንደፈራ ለትፈናተ መጃላት ምህናት ለደርሰው 260 ሸባብ ዲብ ዮም 28 ኦክቶበር ደሐረው። ለእብ ፍዕል ወነዘር ለተሀየባ ተእሂል ቴክኖሎጂ ኮምፒተር፣ መዲድ ክጡጥ ከህረበት፣ ጀላል ጭገር ወነቁሽ፣ አምር ክቱብ፣ ተስዊር ወቲዲሽ ለአከምክም ዐላ። መስኡል መክተብ መሕበር ወጠን ሸባብ ወደረሰ ኤረትርያ ዲበ ምዴርየት አሰይድ መሐመድ ሳልሕ ስዒድ እተ ቀደመያ ከሊመት፣ ለእብ ደፍዕየት ሕድት ተሀየባ ተእሂል ክፋል ናይለ መቅደረት ሸባብ እግል ትትወቀል ገብእ ለሀለ ጅህድ ክምቱ አፍሀመ። ወኪል ለደሐረው እብ ጀህቶም፣ ለተእሂል እብ አግቡይ ተንዚሙ ልግባእ ወጽባጡ ሰኒ ክምሰል ዐላ እንዴ ሐበረት፣ እብ ሽቅል እግል ልጠውሩ መዳላዮም አከደት። መስኡል መሕበር ወጠን ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ፣ ምን ወክድ ዲብ ወክድ ልትነዘም ለሀላ ተእሂል ፍገሪቱ ዲብ ሽቁል እግል ትትርኤ መሕበር ለተአትሐዜ መዓወነት ወመታብዐት እግል ሊዴ ክምቱ አከደ። ለደርሰው ለከስበው አምር እብ ጀሀቶም እግል ልጠውሩ ህዬ አትፋቀደ። መክተብ መሕበር ወጠን ወሸባብ ወደረሰ ኤረትርያ ምዴርየት መንደፈራ፣ ምን ወሬሕ ፌብርዋሪ አስክ ወሬሕ ኦክቶበር ናይ እለ ሰነት እላ፣ 918 ሻብ ለትፈናተ ምህናት እድሩስ ሀላ። ዲብ ፎሮ ዝላም ዲብ አርወሐት ወብንየት ተሐትየት ሐርስ መደረት አጅሬት። ዲብ ምዴርየት ፎሮ ዲብ ዮም 28 ወ29 ኦክቶበር እበ ዘልመት ዝላም ክልኦት መዋጥን መይቶ ዲብ ህለው፣ ዲብ ብንየት ተሐትየት ናይ ሐርስ መደረት አጅሬት። እብ አሳስላ ምን እዳረት ምዴርየት ፎሮ ለትረከበት ሐብሬ፣ ዲብ ዮም 28 ኦክቶበር ዲብ ባካት ሐቴ ዐድ ሐቴ ወለት 16 ሻበት እብ ቃቀት መይት ዲብ ህሌት፣ ዲብ ዮም 29 ኦክቶበር ህዬ 55 ሰነት ለዕምረ እም ውሒዝ ገለያ። እሊ ክእነ ዲብ እንቱ፣ ዲብ ባካት ዙላ፣ አፍታ ወሐዲሽ ማሽነሪ ለአሻቀ ዐግም ክምሰል ደመረ ወኪል ኤሪና ሐበራ። እምበል እሊ ዲብ ምዴርየት ቅሮራ እብ ሰበብ ቃቀት ዎሮት መዋጥን መይት ዲብ ሀላ፣ ሰለስ ብዕዳም ህዬ ዲብ ገሮቦም መደረት ክምሰል ጀሬት ምነ አካን ለበጽሐተነ ሐብሬ አትአመረት። ዲብ ምዴርያት ሽዕብማ እግል ዝያድ 3 ሳዐት ለዘልመ 88 ሚሊ ሜትር ለቅያሰ ዝላም፣ ዲብ ብንየት ተሕትየት ሐርስ ወአብያት ወክጡጥ መዋሰላት መደረት ዐባይ አጅሬት። እብ አሳስ ሐብሬ መመቅርሓይ እዳረት ደዋይሕ መንሸብ አሰይድ መሐመድ ሕሴን፣ ምን አድብር ለትከረ ወሓይዝ መሓዛት ማይ ኡሌ፣ ላባ፣ ገርሲሌ ወግርግር ዝያድ ቅያስ ሰበት መልአ፣ እግል ግራህ ላለአሰተ ዐግምት ክምሰል ተሐንፈጨ አትአመረ። እምበል እሊ በሳደፈ ድቁብ ውሒዝ፣ ዲብ ቅብለት ወግብለት መንሸብ ታሪቅ ሳድፍ ዲብ ሀላ፣ ዲብ ጽርግያ ሽዕብ አፍዐበት ህዬ ሽበህ መደረት ክም ጀሬት ተአመረ። እሊ ክእነ ዲብ እንቱ፣ ዲብ ምዴርየት ሽዕብ፣ ዲብ ግርበት ወርሕ ኦክቶበር እንዴ አንበተ መትመዳት ሰኒ ለበ ዝላም አውል ዘልም ክምሰል ህሌት ወኪል ኤሪና ሐበረ። ከሓይሳም ወሓይሳት መተቅብላትና አክባር ቀበት ዐድ ቱ እግል ልታብዐ ጸንሐኩም። አዜ ህዬ ሐቆለ መትዐደይት እብ አክባር ካርጅ እግል ንምጸኩም ቱ። አክባር ካርጅ። አሜሪካ። አሜሪካ መሳልሓ እግል ተአድምም እድንያይ መሻክል እግል ትክለቅ ወትኬልም ተሐዜ ክምሰል ህሌት ርኢስ ሩስያ ቭላድሚር ፑቲን ማሌ 30 ኦክቶበር ሸርሐ። ርኢስ ፑቲን እሊ ላሸርሐ፣ አሜሪካ ዲብ ቅጣዕ ቃዛ አብጠሮት ዘበጥ እግል ልግባእ ልትቀደም ለሀላ እድንያይ ሊካታት ሐቆለ ነክረት ቱ። አሜሪካ ነስአ ለህሌት ምስዳር አተላላይ ናይለ ዲበ መንጠቀት ምግባይ ምፍጋር ጸሓይ ወድዩ ለጸንሐት መሻክል አምን ወዐስከርየት ክምሰልቱ ርኢስ ፑቲን አፍሀመ። ዲብ ዒራቅ ወሱርያ ክሉቅ ለሀለ መሻክል አምን ሰበቡ መትአታታይ አሜሪካ ክምሰልቱመ ልትአመር። እሊ ክእነ ዲብ እንቱ፣ ርኢስ ውዘራእ እስራኤል ብንያሚን ናታንያሁ አብጠሮት ዘበጥ እግል ሐረከት ሐማስ ክምሰል ለሞት ክምሰል ለሐስቡ እንዴ ሐበረ፣ ዐዱ በሊስ ክምሰል ለሊካ ክምሰል ኢትከበተተ ዋድሐ። ህቱ፣ እስራኤል ዲብ ቅጣዕ ቃዛ ለአንበተተ ምስዳር ዐስከርየት አስክ ሐማስ ደውሽሽ ክምሰል ተአተላልየ ሐበረ። እብሊ ህዬ ዲብ ቅጣዕ ቃዛ ሱዱፍ ለሀለ መሻክል እግል ልትኬለም ክምሰል ቀድር ለተሐብር ዲብ ሀላ ተቃሪር፣ እስራኤል ለአትነስኡ ህሌት ምስዳራት ዐስከርየት ለአሳቀት ልብላን ህዬ፣ ለዲብ አንበት ወርሕ ኦክቶበር ፍንጌ ሐማስ ወእስራኤል ለአንበተ ሐርብ ሸክል መንጠቀት እግል ልጽበጥ ክም ቀድር ሐዘረት። ዲበ ዐድ ገብእ ለሀላ ለክፍ እስራኤል ምነ ሐርብ ለኬልም ለሀላ ምስዳራት ክምሰልቱ ሕኩመት ልብናን ተሐብር ጻንሐት ተ። ፍንጌ ዴሽ እስራኤል ወሐረከት ሕዝቡላህ ለገብእ መትባዳል ዘብጥ አስልሐት ክቡድመ፣ ዲብ ሕዱድ እስራኤል ወልብናን መሻክል አምን ስቡብ ክም ሀላ መተቅብለት ሸርሖ። ጀምሁርየት ቻይና ወሩስያ ናይ ዐስከርየት ወአምን ዕላቀተን ዲብ አትወቀለት ደረጀት እግል ልወቅለ ከድመ ክም ህለያ ሸርሐያ። እሊ ለሸርሐ ወዚር ካርጅየት ሩስያ ሰርጌይ ሸይጉ፣ ዲብ ዮም 30 ኦክቶበር ምስል ውቁላም ሰብ ሰልጠት ድፋዕ ጀምሁርየት ቻይና ዲብ መዲነት ቤጂን ዲበ ወደዩ ህድግ ቱ። ክልኢተን ለድወል ክምሰል ክፋል ናይለ ዕላቀት ዐስከርየት ናይ ካርጅ መታክል መስኩበት እግል ጋብሆት እብ ሕበር ክምሰል ከድመ ዲበ ተሀደገ ዲቡ ወክድ ቱ። ናይ መንጠቀት ወእድንያ መስኩበት እግል አድመኖት ሰዳይተን ክምሰል ለአደቅበ ህይ አትአመረያ። ቻይና ወሩስያ ዕላቀተን ዲብ መጃላት ዐስከርየት ወአምን እግል ለአደቅበ ናይ ሕበር መትለማማድ ጎማት ወዲብ ወራታት አምን ወብዕድ ዲቡ ሰርግለ ክምሰል ህለያ ተቃሪር ለአፍህም። ሕኩመት አሜሪካ እብ ሰበብ ማንዕ ቻይና ከሳር ጃርየት እቱ ለህሌት ፈርያት ስናዐት ዓሰ ጃፓን እግል ትስነድ ምን ዐዳ እግል ትዛቤ ክምሰል አንበተት አትአመረት። ለዝቤ ዲብ ጃፓን እግል ለህለው አንፋር ዴሽ አሜሪካ ለገብእ ክምሰልቱ ሕኩመት አሜሪካ ሐበረት። ጃፓን ዲበ ሐልፈት ሰነት ዝያድ 100,000 ቶን ዓሰ ዲብ ቻይና እብ ሸክል ተስዲር ክም ነድአት ተቃሪር ዲብ ለሐብር፣ እለ አሜሪካ እንብትቱ ለህሌት ዝቤ ምን ኦሮት መሰለስ ወተሐሰበቱ፣ ዲብ እቅትሳድ ጃፓን ለቡተ ሰዳይት ሕድት ክምሰልተ ሸርሖ። እለ አሜሪካ ናስአተ ለህሌት ምስዳር በሊስ መኔዕ ቻይና ክምሰልተ ሰፊር አሜሪካ ዲብ ቻይና ሐበራ። በዐል ንሳል ውዛረት ካርጅየት ቻይና እሊ አሜሪካ ትነስኡ ለህሌት ምስዳራት እበ ከስስ ዲበ ሀበዩ ሸሬሕ፣ ሽቁል ዲፕሎማስየት ፍንጌ ድወል አደቀቦት ዕላቀት ዲኢኮን ለአትብእስ ሸሬሕ አፍገሮት ፋኢደት ክምሰል አለቡ አትአመራ። ካገድም ሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር እንዴ ኢነአተምም፣ አርእስ አክባር እግል ንድገም እግልኩም። ዲብ አቅሊም ግብለት በሐር ቀያሕ ህድግ ዲብ ወራታት ዐማር ገብአ። ሐረስቶት እብ ሰብ መቅደረት ዋጅብ ብሑስ ለገብአ ዲቡ አዝርአት እግል ልትነፍዖ ሊካት ቀደመት። ርኢሰት መሕበር ወጠን አዋልድ አንሳት ኤረትርያ እግል ስካን ገሉጅ እምሐጀር ወተንኮምብያ ሰሚናር ወዴት። አሜሪካ መሳልሓ እግል ተአድምን እድንያይ መሻክል እግል ልትከለቅ ወልትኬለም ክም ተሐዜ ሸርሐ። ጀምሁርየት ቻይና ወሩስያ ናይ ዐስከርየት ወአምን ዕላቀተን ክም ለአተርዳ አከደያ። ሕኩመት አሜሪካ እብ ሰበብ መኔዕ ቻይና ከሳር ጃርየት እቱ ለህሌት ፈርያት ዓሰ ጃፓን ክምሰል ትዛቤ አትአመረት። ካገድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እትለ አትምማም ህሌነ። ምስለ ተሌ በራምጃትና ምሴት በኪተት ንተምኔ እግልኩም። ጓል ዶ ወሓሊፋታ ክትገብር? ዋ፣ ኣታ፣ ኣቲ ስምዕለይ ጓልካ።